ତ ଜୟ ଜଗନ୍ନାଥ, ନମସ୍କାର, ମୋର୍ ନାଁ ଆକାଶ, ସ୍ୱାଗତ ଜଣାଉଛେଁ ମା ବସ୍ତ୍ରାଳୟ ସମ୍ବଲପୁରୀ ଦୁକାନକେ। ମୁଇଁ ତ ବହୁତ ଦିନ ହେଲା ତାମାନେ ଶାଢ଼ୀ ଭିଡିଓ ମାନେ କିଛି ବି ଅପଲୋଡ ନାଇଁ କରୁଥେ, ଯେନ୍ତା କି ଟିକେ ଅଲଗା କାମରେ ବ୍ୟସ୍ତ ଥିଲି। ତ ଆଜି ପେଚୁଆ, ସମ୍ବଲପୁରୀ ପେଚୁଆର ବହୁତ ଶସ୍ତା ଦାମରେ, କମ୍ ଦାମରେ ନୂଆ ନୂଆ ଭେରାଇଟି ଯେନ୍ଟା ଆଏସି, ମୁଇଁ ଆପଣମାନଙ୍କୁ କିଛି ଭିଡିଓ ମାଧ୍ୟମରେ ଦେଖାମି, ଯେନ୍ଟା କି ଇତାର ଦାମ ପଡ଼ବା ଆପଣମାନଙ୍କୁ 1550 ଟଙ୍କା। ତ ଦେଖୁନ୍, ଆସୁନ୍, କ୍ୟାଟଲଗ ଟିକେ ପହେଲା ଦେଖିଦଉନ୍, ପାଖକେ ଆସୁନ୍। ଦେଖୁନ୍, ଏଟାର କ୍ୟାଟଲଗ କିଛି ଏନ୍ତା ଆସବା, ଏଟାର ଦାମ ପଡ଼ବା ଆପଣଙ୍କୁ 1550 ଟଙ୍କା ପଡ଼ବା। ତ ଦେଖୁନ୍, ଶାଢ଼ୀ କେନ୍ତା କାଣା, ତାର ଆଞ୍ଚଲ କେନ୍ତା ଅଛେ, କେନ୍ତା କାଣା ଇଏ। ଦେଖୁନ୍, ଏଟା ତାର ଆଞ୍ଚଲଟା ଏଟା ଆସବା, ଆଉ ତାର ବଡିଟା ଯଦି ଦେଖୁନ୍ ବୋଲେ ବଡି ପ୍ଲେନ୍ ରହେବା, ବର୍ଡର କାମ ଆସବା। ଏଟା ଦେଖୁନ୍, ଏଟା ରହେବା ତାର ଆଞ୍ଚଲ ସାଇଡଟା, ଏଟା ଯେନ୍ଟା ତାର ସୋଲ୍ଡର ଆଉ ବଡି ସାଇଡଟା ଏଟା ରହେବା। ଦେଖୁନ୍, ଏଟା ପ୍ଲେନ୍ ଆସବା, ଆଉ ତାର ବର୍ଡର କାମ ଆସବା, ଯେନ୍ଟା କି ଆପଣଙ୍କୁ 1550 ଟଙ୍କା ପଡ଼ବା। ତ ଇତାର ଅଲଗା ଅଲଗା କଲର ମାନେ ବହୁତ ଅଛେ। ତ ଏଇଟା ଗୋଟେ ଦେଖୁନ୍, ଏଇଟା ତାର ଆଉ ଗୋଟେ ସେ ସେମ୍ ପ୍ରକାର ଗୋଟେ ଆସବା, ତାର କ୍ୟାଟଲଗଟା ଦେଖୁନ୍। ଡିଜାଇନ ତ ଅଲମୋଷ୍ଟ ସେମ୍ ଅଛେ, ତାର ଆଞ୍ଚଲ ସାଇଡରେ ଚେଞ୍ଜ ଅଛେ, ଆର୍ କଲର ଚେଞ୍ଜ ଅଛେ। ଏଇଟା ବି ଏନ୍ତା ପ୍ଲେନ୍ ହିଁ ଆସବା, ଏଇଟା ବି ଆପଣଙ୍କୁ 1550 ଟଙ୍କା ପଡ଼ବା। ତ ଦେଖୁନ୍, ବହୁତ ଶସ୍ତା ଅଛେ, ବାକି ବହୁତ ବଢ଼ିଆ ଲାଗ୍ବା। ଏ ଯେନ୍ ତାର ଆଞ୍ଚଲ ସାଇଡଟା ଏଇଟା ଆସବା, ଦେଖୁନ୍। ତାର କଲର କମ୍ବିନେସନ କିଛି ଏନ୍ତା ଅଛେ, ଯେନ୍ଟା କି ବାକି ସବୁ ପ୍ଲେନ୍ ରହେବା, ବର୍ଡର ଆସବା, ଆଉ ଆଞ୍ଚଲ ସାଇଡରେ ଇଟା କାମ ଟିକେ ଆସବା। ଦେଖୁନ୍, ସମ୍ବଲପୁରୀର ପୁରା ସପ୍ଟା ଡିଜାଇନ ଅଛେ, ଏଟା ଆପଣଙ୍କୁ 1550 ଟଙ୍କା ପଡ଼ବା। ଏଟା ଫେର୍ ଗୋଟେ ଦେଖୁନ୍, ତାର ଆଉ ଗୋଟେ ଅଲଗା କଲର ଦେଖୁନ୍, ତାର କ୍ୟାଟଲଗଟା ଦେଖୁନ୍। ଆଉ ଇତାର କଲର ଦେଖୁନ୍ କେନ୍ତା କାଣା ଆସବା ଯେ। ଆଉ ଏଟା ରହେବା ତାର ଆଞ୍ଚଲ ସାଇଡଟା ରହେବା ଏଟା। ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲର ମାନେ ଅଛେ। ଆଉ ତାର ସାଇଡ କେ ଦେଖିବେ ବେଲେ ବର୍ଡର ଡିଜାଇନ ଦେଖୁନ୍ କେନ୍ତା କାଣା ଅଛେ। ଏଟା ମାନେ ଦେଖୁନ୍, ଦେଖି ପାରୁଥିବେ ଏଟା ବର୍ଡର ଡିଜାଇନ କେନ୍ତା କାଣା ଆସୁଛେ। ଏଟା ବି ଆପଣଙ୍କୁ 1550 ଟଙ୍କା ପଡ଼ବା। ତାର ଆଉ ଗୋଟେ କଲର ଦେଖୁନ୍, ସବୁ ଅଲଗା ଅଲଗା କଲର ମାନେ ଅଛେ। ଏଟା ଗୋଟେ ବଢ଼ିଆ କଲର ଆସବା ଦେଖୁନ୍। ତ ଏଟା ବି ଆପଣଙ୍କୁ ସେମ୍ ପ୍ରାଇସ୍ ଅଛେ। ତାର ଆଞ୍ଚଲ ସାଇଡଟା ଦେଖୁନ୍, ଦେଖୁନ୍, କେତେ ବଢ଼ିଆ ୟୁନିକ୍ କଲର ହେଇଛେ। ଦେଖୁନ୍, ପୁରା ବଢ଼ିଆ ସମ୍ବଲପୁରୀର ନୂଆ ଡିଜାଇନ। ଏଟା ତାମାନେ କୁଚରେ ବି ସେମ୍ ଆସବା, ଏଟା ହେନ୍ତା କିଛି ପାଟଲି ନାଇନ ତାମାନେ, ହେଲା। କ୍ୟାଟଲଗ ଯେନ୍ତା ଅଛେ, ଶାଢ଼ୀ ସେମ୍ ହେନ୍ତା ଆସବା। ତାର କଲର କେନ୍ତା ଅଛେ ଦେଖୁନ୍, ବହୁତ ସୁନ୍ଦର ୟୁନିକ୍ କଲର ହେଇଛେ ପୁରା। ଦେଖୁନ୍, ଏଟା ବି ଆପଣଙ୍କୁ 1550 ଟଙ୍କା ହିଁ ପଡ଼ବା। ଆଉ ଗୋଟେ ଦେଖୁନ୍, ଏଟା ଆଉ ଗୋଟେ କଲର ଅଛେ, ରେଡ୍ କଲର ଅଛେ। ଏଟା ବି ବଢ଼ିଆ ଲାଗ୍ବା। କ୍ୟାଟଲଗ ଯେନ୍ତା ଅଛେ, ଶାଢ଼ୀ ବି ସେମ୍ ହେନ୍ତା ଆସବା। ଦେଖୁନ୍, ଏଟା ଆଞ୍ଚଲ ସାଇଡ ରହେବା, ବଡି ସବୁ ପ୍ଲେନ୍ ଅଛେ, ମାନେ ବର୍ଡର କାମ ଆସବା। ଦେଖୁନ୍, କେତେ ବଢ଼ିଆ ସୁନ୍ଦର, ଏଟା ବି ଆପଣଙ୍କୁ 1550 ଟଙ୍କା ହିଁ ପଡ଼ବା। ଆଉ କିଛିଟା ଅଛେ ଦେଖୁଛେଁ, ଏଟା ଯେନ୍ଟା କଲେକ୍ସନ, ତାର ଇ ଶାଢ଼ୀ ଏଟା ପାଟଲି ଆସବା। ତ ଏଟା କେନ୍ତା ଆସବା ଦେଖୁନ୍, ଏଟା ଆପଣଙ୍କୁ 3100 ଟଙ୍କା ପଡ଼ବା। ଦେଖୁନ୍, ଏଟା ତାର ଆଞ୍ଚଲଟା ରହେବା ଏଟା, ଆଉ ତାର ପାଟଲି ଯଦି ଦେଖମା ବୋଇଲେ, ତାର ପାଟଲି ଡିଜାଇନ ଏଇଟା ରହେବା। ମୁଇଁ ଉଲ୍ଟେଇକି ଧରି ଦେଇଛେଁ, ଏଟା ତଲି ସାଇଡ୍ ଟିକେ ବର୍ଡର ରହେବା। ଆରେ ମୁଇଁ ଦେଖେଇ ଦଉଛେଁ। ଦେଖୁନ୍, ମାନେ ଏଟା ରହେବା ପାଟଲି, ମାନେ ତାର କୁଚ ସାଇଡରେ ଏଟା ରହେବା, ତଲେ ଏନ୍ତା ବର୍ଡର ରହେବା। ଏଟା ଆପଣଙ୍କୁ 3100 ଟଙ୍କା ପଡ଼ବା। ଆଉ ଗୋଟେ ଦେଖୁନ୍, ଏଟା ଗୋଟେ ଦେଖୁନ୍, ଏଟା କେନ୍ତା ଡିଜାଇନ ଅଛେ ଦେଖୁନ୍। କ୍ୟାଟଲଗ ଯେନ୍ତା ଅଛେ ସେମ୍ ଏନ୍ତା ହିଁ ଆସବା। ଏଟା ବି ଆପଣଙ୍କୁ 3100 ଟଙ୍କା ହିଁ ପଡ଼ବା। ଏଟା ତ ପାଟଲି ଡିଜାଇନରେ ରହେବା ଏଟା। ଇ ସାଇଡଟା ରହେବା, ଯେନ୍ ତାର କୁଚର ଅଛେ, କୁଚର ଡିଜାଇନ ଅଛେ, ଏଟା ରହେବା। ଏଟା ବ୍ଲାଉଜ ପିସ୍‌ଟା ଆସବା, ଏଥିରେ ବ୍ଲାଉଜ ପିସ୍ ବି ଆସବା। ଆଉ ତାର ଆଞ୍ଚଲ ସାଇଡ ଯଦି ଦେଖମା ବୋଇଲେ, ଆଞ୍ଚଲର ସୋଲ୍ଡରଟା ଏଟା ରହେବା। ଦେଖୁନ୍, ଆଉ ଗୋଟେ ଦେଖୁନ୍, ଏଟା ବି ପ୍ରାଇସ୍ ସେମ୍ ଅଛେ, ତାର କ୍ୟାଟଲଗଟା ଦେଖେଇ ଦଉନ୍ ଟିକେ ପାଖୁ। ଏଟା ବି ସେମ୍ ପ୍ରାଇସ୍ ଅଛେ, ଡିଜାଇନ ଅଲଗା ଅଛେ, କଲର କମ୍ବିନେସନ ଅଲଗା ଅଛେ। ଦେଖିଦମା ଏଛେନିକା। ଏଟା ରହେବା ତାର ଆଞ୍ଚଲ ସାଇଡ୍, ଏଟା ରହେବା। ଦେଖୁନ୍, ଏଟା ରହେଲା ଆଞ୍ଚଲ, ଆଉ ଏଟା ରହେଲା ତାର ପାଟଲି। ପାଟଲି ଡିଜାଇନଟା ରହେବା, ଯେନ୍ଟା ମାନେ କୁଚରେ ପଡ଼ବା। ଇ ଡିଜାଇନଟା ଦେଖୁନ୍, ପୁରା କେନ୍ତା ସପ୍ତାର ଡିଜାଇନ ଅଛେ। ଆଉ ଏଟା ଆସବା ବ୍ଲାଉଜ ପିସ୍‌ଟା। ଏଟା ବି ଆପଣଙ୍କୁ 3100 ଟଙ୍କା ହିଁ ପଡ଼ବା। ଆଉ ଦୁଇଟା ଭଲ ଭଲ କଲର୍ ଅଛେ, ଦେଖୁନ୍। ଏଟା ଗୋଟେ ଦେଖୁନ୍, ଏଟା ଗୋଟେ ଦେଖୁନ୍, ପାଖ କ୍ୟାଟଲଗ୍‌ଟା ଟିକେ ଦେଖି ଦେଖୁନ୍। ଏଟା ଯେନ୍ଟା ଗ୍ରୀନରେ ମେରୁନ୍ କମ୍ବିନେସନ୍ ଅଛେ, ଆଉ ବର୍ଡର ସପ୍ତାର ବ୍ଲୁ କଲର୍‌ରେ ଅଛେ। ଏଟା ଗୋଟେ ଦେଖୁନ୍। ଏଟା ରହେବା ତାର ଆଞ୍ଚଲ। ତାର କଲର୍ ବି ବହୁତ ବଢ଼ିଆ କଲର୍ ଅଛେ। ଏଟା ଦେଖୁନ୍, ତାର ଆଞ୍ଚଲ ସାଇଡ୍‌ରେ ଏଟା ରହେବା। ଆଉ ତାର ପାଟଲି, ଏଟା ଦେଖୁନ୍, ଏଟା ପାଟଲି କୁଚରେ ରହେବା, ସମ୍ବଲପୁରୀ ଡିଜାଇନଟା ଦେଖୁନ୍। ଏ ବଢ଼ିଆ ସୁନ୍ଦର କଲର୍ କମ୍ବିନେସନ୍ ଅଛେ। ଏଟା ବ୍ଲାଉଜ ପିସ୍‌ଟା ଆସବା। ଏଟା ବି ଆପଣଙ୍କୁ 3100 ଟଙ୍କା ହିଁ ପଡ଼ବା। ଅଲ୍ ଇଣ୍ଡିଆ ଯେନ୍ ଜାଗା ବି ଆପଣ ଆଡ୍ରେସ୍ ଦେବେ, ହୋମ୍ ଡେଲିଭରି ହେଇଯିବା। ଏଟା ଗୋଟେ ଦେଖୁନ୍, ଏଟା ବି କମ୍ବିନେସନ୍ ସେମ୍ ଅଛେ, ଡିଜାଇନ ଟିକେ ଅଲଗା ଅଛେ। ଏଟା ବି ଯେନ୍ଟା ଗ୍ରୀନରେ ମେରୁନ୍ ହିଁ ଅଛେ। ଦେଖୁନ୍, ଏ ତାର ଆଞ୍ଚଲ ସାଇଡ୍‌ଟା ଏଟା ରହେବା। ଆଉ ତାର ପାଟଲି ଯଦି ଦେଖମା ବେଲେ, ଇ ସାଇଡ୍‌ରେ ପାଟଲି ମାନେ କୁଚରେ ରହେବା, ଏଇ ଡିଜାଇନଟା କୁଚରେ ପଡ଼ବା, ଯେନ୍ଟା କି ମେରୁନ୍ କଲର୍ ଅଛେ। ଆଉ ଏଟା ରହେବା ତାର ବ୍ଲାଉଜ ପିସ୍‌ଟା ବି ମେରୁନ୍ ଅଛେ, ମେରୁନ୍ ତାମାନେ ବର୍ଡରରେ ବ୍ଲାଉଜ ପିସ୍ ବି ମ୍ୟାଚିଂ ହିଁ ଦେବା। ଏଟା ବି ଆପଣଙ୍କୁ 3100 ଟଙ୍କା ପଡ଼ବା। ତ ଆଶା କରୁଛେ ଆଜିର ଭିଡ଼ିଓଟା ଆପଣମାନେ ନିହାତି ଭାବରେ ପସନ୍ଦ ଆସିଥିବା। ତ ଆଗକେ ଯଦି ଅଲଗା କେନ୍ ଭିଡ଼ିଓ ଦେଖବାର୍ ଲାଗି ଚାହୁଁଛନ୍ ତ କମେଣ୍ଟ ମାଧ୍ୟମରେ ନିହାତି ଭାବରେ ଜଣାଉନ୍। ତ ରହିଲି, ନମସ୍କାର।